ສະບາຍດີ ສະຫວັດດີຄັບຜົມ. Hello everyone. Yeah, I'm here at Fort Worth, yeah, Dallas, Texas, for Laos New Year. Today is final day for the Miss ສັງຂານ. ເອົາ ກະຈະເລີນສຸກຈະເລີນພອນອອກຕົນຍາດໂຍມ. ຂະນະນີ້ກະຖືວ່າຂະບວນແຫ່ນາງສັງຂານກະໄດ້ເລີ່ມຕົ້ນອອກຈາກປະຕູໂຂງ ວັດລາວເທບນິມິດເປັນທີ່ຮຽບຮ້ອຍແລ້ວ ໂດຍມີການນຳພາຂອງເຈົ້າໜ້າທີ່ ລົດນຳພາຂອງເຈົ້າໜ້າທີ່. ນອກຈາກນັ້ນກໍມີລົດຂະບວນຂອງ ຂ້າພະເຈົ້າກໍຢູ່ນີ້ ພະສົງ ພະເຖລານຸເຖລະ ໂດຍມີການນຳພາຂອງຍາທ່ານໃຫຍ່ ຍາທ່ານໃຫຍ່ ບົວສອນ ອ່ອນສີ ແລ້ວກະພໍ່ແມ່ຄູບາອາຈານຫຼາຍອາດຫຼາຍອົງ. ໃນຂະນະນີ້ກະເດີນ ອາຈານຈ້ອຍແລະຫຼາຍໆອົງ ສະຖານທີ່ຂ້າງໜ້າ ແລ້ວກະຕາມມາກະດ້ວຍລົດຂອງນາງສັງຂານ ກໍຖືວ່າເປັນຂະບວນແຫ່ທີ່ຄຶກຄື້ນ. ນອກຈາກນັ້ນກໍຕາມດ້ວຍ ຄະນະສຽງ ຄະນະລຳ ແລ້ວກໍມີການແຫ່ນາງ ພາເຣດຂອງນາງສົງການຄັບ. ມາທຸກທີ່ທຸກທາງທຸກສາລະທິດເນາະ ຖືວ່າເປັນຂະບວນແຫ່ທີ່ຍິ່ງໃຫຍ່ອະລັງການໃນຂະນະນີ້. ເອົາ ສະນັ້ນກໍຂໍໃຫ້ທຸກທ່ານທຸກຄົນເຂົ້າສູ່ຂະບວນແຫ່ໃຫ້ທຸກ ຮັກສາຄວາມສະຫງົບເນາະ ປະມານນີ້ ແຕ່ວ່າທ່ານຊິອອກໄປແບບບໍ່ໄດ້ເນາະ ຈະແມ່ນເສັ້ນດຽວນີ້ ປະມານນີ້. ຖືວ່າບໍ່ມີໃຜຄື ແລ້ວກໍບໍ່ຄືໃຜເນາະ. ສະນັ້ນຈຶ່ງຂໍຂອບອົກຂອບໃຈທຸກທ່ານທຸກຄົນທີ່ເຂົ້າຮ່ວມພິທີຂະບວນແຫ່ນາງສົງການ ຫຼືວ່ານາງສັງຂານໃນຄັ້ງນີ້. ເປັນຈັ່ງໃດກໍຢາກໃຫ້ລະມັດລະວັງແດ່ເດີເນາະ ເພາະວ່າຂະບວນແຫ່ນີ້ກໍຈະເປັນຂະບວນທີ່ຍາວພໍສົມຄວນ ຄົນມາກມາຍກ່າຍກອງເນາະ. ສະນັ້ນ ຄະນະຕໍ່ມາກໍເປັນຂະບວນຂອງນາງສັງຂານເນາະ ຫຼືວ່ານາງສົງການຄັບ. Yeah, yes, the parade ນະ the parade today. Yeah, parade ວັນນີ້ເປັນວັນສຸດທ້າຍທີ່ວັດລາວຊັກກິນໍ ເມືອງຟອດເວີດ ລັດເທັກຊັສ ກໍສວຍງາມນະ. Okay, well, I'm not gonna get any better. ກໍຜົນການປະກວດເມື່ອຄືນນີ້ກໍຮຽບຮ້ອຍເນາະ ກໍມີຂ້າພະເຈົ້າຈື່ວ່ານຳເບີ 7 ເນາະ ນຳເບີ 7 ໄດ້ທີໜຶ່ງເນາະ ໄດ້ເປັນນາງສັງຂານ ແຕ່ວ່າບໍ່ຈື່ຊື່ປານໃດ ແຕ່ທຸກຄົນກໍງາມ ທຸກຄົນກໍງາມດີ. Yeah, ກໍພູມໃຈເນາະ ກໍພູມໃຈທຸກຄົນ. Right? Yeah, you proud to be there. Yeah, okay. ງາມດີພີ່ນ້ອງເນາະ. Yeah, they are, they are. They are. ອັນກະຂະບວນນາງສັງຂານແລ້ວເນາະ ກະຊິມີຂະບວນສະມາຄົມ ຂ້າພະເຈົ້າກໍຈື່ວ່າເປັນສະມາຄົມສະຕຣີລາວເນາະ ເມືອງຊັກກິນໍ ຕໍ່ມານະ. Lao Women Association Saginaw, Texas. Yeah. Enjoy Lao Gas Lao New Year in Texas. Yeah. ທຸກຄົນກໍຮູ້ເນາະວ່າເປັນປີໃໝ່ລາວທີ່ຍິ່ງໃຫຍ່ໃນລັດເທັກຊັສ ບາງທີກໍເປັນຢູ່ໃນປະເທດສະຫະລັດອາເມລິກາຢູ່ເນາະ ປະມານນີ້. Yeah. ຄົນມື້ນີ້ກໍຊິມີປະມານ 20,000 ກວ່າຄົນພີ່ນ້ອງເດີ. ຕາມໂຊຊຽວເຂົາເຈົ້າບອກວ່າ ກູໂກບອກວ່າຄົນມື້ນີ້ປະມານ 20,000 ກວ່າຄົນເນາະ. ໂອເຄ Happy Lao New Year. ຕໍ່ມາກໍຊິເປັນອັນນ່າ ສະຕຣີລາວອີກເນາະ ກໍຊິມີສະຕຣີລາວອີກເນາະ. Yeah. ກໍຊິຫ່າງກັນໜ້ອຍໜຶ່ງ. ອັນນີ້ກໍແມ່ນອັນນ່າ ຂອງຈາກເມືອງດັລລັສຟອດເວີດເນາະ ເຂົາເອີ້ນວ່າສະມາຄົມສະຕຣີລາວເມືອງດັລລັສຟອດເວີດ. ຕໍ່ມາເນາະ ກໍເປັນຂະບວນທີສີ່ເນາະ. ມາບໍ່ແມ່ນມັນຈະສະຫຼາດບໍ່ເດີ ແຕ່ເບິ່ງຄືລາວເນາະ ງາມດີ ງາມ. This one. This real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  one. Look at that. Woo! You know, today is like over 3,000 people. ຄົນມື້ນີ້ພີ່ນ້ອງເນາະ ເກີນ 20,000 ຄົນ ຫຼາຍກວ່າປີກາຍເນາະ ຫຼາຍກວ່າປີກາຍ. ຄົນມື້ນີ້ 20,000 ຄົນ. ເຊື່ອໄໝວ່າງານບຸນປີໃໝ່ທີ່ວັດສະກີນ້ອຍນະ ຟອດເວີດນະ ເກີນກວ່າ 20,000 ຄົນນະ ໄມ່ໜ້າເຊື່ອນະ ທີ່ອາເມລິກາ 20,000 ຄົນນະ. Nice. Big. It's a big one. This big one. Okay, let me tell you what. Not only Lao people, Khmer or Thai people, we are the same here, but we have some foreigner, no, well, whatever, yeah, white, black, yeah, Hispanic, whatever, okay? They are here. They are here for Laos New Year every year in Fort Worth, Texas or Saginaw, right? You having fun, guy? Woo! Speed up, speed up. Speed up. The taper still works. We still got our tape. ຊີ້ລະພີ່ນ້ອງເນາະ ຂະບວນໃຫຍ່ ນີ້ເປັນຂະບວນໃຫຍ່ຢູ່ ເພາະວ່າເປັນຫຍັງຊັ້ນ ເພາະວ່າຢູ່ເມືອງ ຢູ່ສະກີນ້ອຍເນາະ ບຸນສະກີນ້ອຍ ວັດລາວເທບນິມິດເນາະ ເພາະວ່າທ່ານສາມາດແຫ່ນາງສັງຂານ ຫຼືວ່າຂະບວນພາເຣດເນາະ ອ້ອມເມືອງໄດ້ເນາະ ກະໃນບໍລິເວນຢູ່ສະກີນ້ອຍລະເນາະ ທ່ານ ບໍ່ຄືໝ່ອງອື່ນເນາະ. ຄັນປຽບທຽບຢູ່ເທນເນຊີ ປຽບທຽບເທນເນຊີເນາະ ເປັນບຸນໃຫຍ່ຄືກັນ ແຕ່ວ່າເຂົາເຈົ້າຈະແຫ່ແຕ່ອ້ອມວັດ ແຕ່ວ່າຢູ່ສະກີນ້ອຍນີ້ ມັນເຟມັສ ແລະ ມັນໂປປູລາແລ້ວເນາະ. ນາງຄຳສະບາຍດີ ມັນເຟມັສແລ້ວ ເຟມັສບ່ອນໃດ? ເຟມັສບ່ອນທີ່ວ່າທ່ານສາມາດເຮັດຂະບວນພາເຣດ ເຮັດຂະບວນພາເຣດອ້ອມເມືອງໄດ້ເນາະ ອ້ອມເມືອງໄດ້. ກະຄົນຮູສຕັນກະມາ ພີ່ນ້ອງກະມາ ຂ້າພະເຈົ້າກະມາແຕ່ແລງວັນສຸກພຸ້ນລະເນາະ ກະມາແຕ່ແລງວັນສຸກ. ເປັນຫຍັງມາແຕ່ແລງວັນສຸກ? ເພາະວ່າຖ້າວ່າທ່ານມາວັນເສົາວັນອາທິດນີ້ຊິບໍ່ທັນ ບ່ອນຈອດລົດບໍ ຫຼືວ່າສະຖານທີ່ຕ່າງໆ ເຂົາເຈົ້າກະຊິເຕັມໄປໝົດເນາະ. ບາງຄົນກະມາອາທິດໜຶ່ງກ່ອນເນາະ ປະມານນີ້. ຄະນະ ຂ້າເຈົ້າບໍ່ຮູ້ ເປັນຄະນະໃໝ່ມາແລ້ວ ເພາະວ່າແຕ່ລະປີ ແຕ່ລະປີເຂົາເຈົ້າມີຄະນະໃໝ່ເນາະ. ອ້າຍໜຸ່ມສີໄຄ ເວົ້າ ເອົາ ອັນນີ້ຄືອ້າຍໜຸ່ມສີໄຄເດີພີ່ນ້ອງ ອ້າຍໜຸ່ມສີໄຄ. ເຮີ້ຍ ເຮີ້ຍ ເພງໜຸ່ມສີໄຄ ຄະນະອ້າຍໜຸ່ມສີໄຄ ຮິວ ມາຕາມແລ້ວເນາະ ມີໜຸ່ມສີໄຄ ເພາະວ່າຢູ່ຟອດເວີດ ສະກີນ້ອຍເນາະ ຊິມີຄະນະໃໝ່ໆເລີຍ ທ່ານຊິເຫັນເນາະ ຊິມີໃໝ່ເລີຍ ບໍ່ແມ່ນຕິດແຕ່ຄົນລາວ ທ່ານຊິເຫັນ the most are Hispanic, yeah ທ່ານຊິເຫັນຄົນສະແປນິດເນາະ ມາຫຼາຍ yeah. ອັນນີ້ກະ ຂ້າພະເຈົ້າກະບໍ່ຮູ້ວ່າເຂົາເຈົ້າຊິແຫ່ສາມລອບບໍ ຫຼືລອບດຽວເນາະ ເພາະວ່າແຕ່ລະປີເຂົາເຈົ້າແຫ່ສາມລອບ ແລ້ວປີກາຍນີ້ເຂົາເຈົ້າແຫ່ກະລອບດຽວ ແຕ່ວ່າເຂົາເຈົ້າຫຼັງຈາກແຫ່ແລ້ວ ເຂົາເຈົ້າກະຊິມີຄວາມມ່ວນຊື່ນຢູ່ເດີພີ່ນ້ອງເດີ. Look that guy. Wow. Okay, Happy New Year you too. Yeah. See? All kind of the people, all kind of people can join the Laos New Year. Yeah, everywhere. Every state. Yeah. You know, because Lao New Year is, we celebrate until August. The last one is Minnesota. Okay. ກໍຄືເວົ້າໃຫ້ພີ່ນ້ອງຮູ້ເນາະ ແຕ່ວ່າພີ່ນ້ອງເຮົາຢູ່ສະຫະລັດອາເມລິກາກໍຊິຮູ້ແລ້ວ ແຕ່ວ່າຂ້າພະເຈົ້າເວົ້າໄປນີ້ກໍເພື່ອພີ່ນ້ອງຄົນຊາວລາວ ຊາວໄທ ທົ່ວໂລກ ຫຼືກັບໄປຄືນປະເທດໄທ ປະເທດລາວເຮົາເນາະ ກໍ including ປະເທດກຳປູເຈຍເນາະ ກໍປີໃໝ່ລາວນີ້ ຢູ່ອາເມລິການີ້ຊິສະຫຼອງໄປຮອດວັນທີ ກາງເດືອນ ເດືອນ 8 ເນາະ. The last one is ສະບາຍດີປີໃໝ່ເນາະ. ອັນນີ້ກໍຄະນະກອຟເພິ່ນ ຄະນະກອຟເພິ່ນນີ້ເນາະ ພວກຕີກອຟ yeah yeah. ກໍຫຼາຍຄະນະແລ້ວ ຂ້າພະເຈົ້າເບິ່ງນີ້ ໜຶ່ງ ສອງ ສາມ ສີ່ ຫ້າ ຄະນະແລ້ວເນາະ ແຕ່ວ່າເພິ່ນຢາກຫ່າງໆກັນໜ້ອຍໜຶ່ງ ເພາະວ່າເພິ່ນບໍ່ມີຜູ້ກຳກັບ ແຕ່ວ່າຂະບວນເພິ່ນຊິມີລົດອັນນ່າ ຕຳຫຼວດອອກໜ້າເດີ ເພາະວ່າຕຳຫຼວດນີ້ເຂົາເຈົ້າຊິ take care ຈົນປີໃໝ່ລາວຈົບເນາະ. ນີ້ບໍ່ມີ ກໍບໍ່ມີບັນຫາເນາະ ພີ່ນ້ອງເນາະ. ວ້າວ Good job, good job. Happy New Year. ຍັງຍາວ ແຖວຍັງຍາວພີ່ນ້ອງເດີ ແຖວຍັງຍາວຫຼາຍ ເພາະວ່າຂ້າພະເຈົ້າສາມາດເວົ້າໄດ້ວ່າ ບຸນໃຫຍ່ສຸດໃນປະເທດສະຫະລັດອາເມລິກາສຳລັບລາວປີໃໝ່ເນາະ ແມ່ນຢູ່ລັດເທັກຊັສ ບໍ່ແມ່ນຢູ່ເທນເນຊີນະ. ຂ້າພະເຈົ້າປະກາດໄດ້ເລີຍ ເພາະວ່າຂ້າພະເຈົ້າປີກາຍນີ້ຂ້າພະເຈົ້າໄດ້ຮ່ວມແລ້ວ. ຂ້າພະເຈົ້າຂໍປະກາດໄດ້ວ່າ Wow, that's it, boy. Come on, let's go. Hey. Okay, pick. Happy Lao New Year. Let's go. Wow, look at this boy. Yeah, they don't mind. Yeah. Still a long way to go. I saw the tail over there. Yeah. This the Dallas Fort Worth Lao Golf. Yeah. Yeah. This mean the golf, you know, because they have the committee, they have a association for the Lao golf over here. Yeah. ເຂົາເຈົ້າມີສະມາຄົມທີ່ວ່າຕີກອຟເນາະພີ່ນ້ອງເນາະ ຢູ່ Fort Worth Dallas ເນາະ ເຂົາເຈົ້າຊິມີສະມາຄົມເຂົາເນາະ. ຂ້າພະເຈົ້າກໍກາຣັນຕີເລີຍວ່າ ບຸນປີໃໝ່ຢູ່ສະຫະລັດອາເມລິການີ້ ດຽວນີ້ເປັນສະກິໂນໃຫຍ່ທີ່ສຸດ ເຖິງຈະເປັນວັດນ້ອຍເນາະ ເຖິງຈະເປັນວັດນ້ອຍ ດິນບໍ່ກວ້າງຂວາງ ແຕ່ເປັນ famous ເປັນບຸນປີໃໝ່ທີ່ໂດ່ງດັງທົ່ວສະຫະລັດອາເມລິກາ ແລະ ໄປຮອດລາວ ແລະ ໄປຫຼາຍໆປະເທດເນາະ ແລະ ຄົນລາວຢູ່ທຸກປະເທດຈະຮູ້ເດີ ຈະຮູ້ວ່າບຸນປີໃໝ່ຢູ່ That's okay. I'm right. That's no problem. Yeah. No problem. ເອົາດີໆເດີ ເອົາດີໆເດີ. ກະມີຢູທູບເບີລາວກະເຂົ້າມາຫຼາຍ ແຕ່ວ່າຂະບວນການນີ້ບໍ່ມີຄົນຈັບເນາະ ກະຢາກຫ່າງກັນເນາະ ກະຊິເປັນຂະບວນກະຊິມາເລື້ອຍໆເນາະ ແຕ່ວ່າເພິ່ນຊິແຫ່ຈັກຮອບບໍ່ມີ ບໍ່ຮູ້ວ່າທຸກໆລັດຂ້າພະເຈົ້າໄປແລ້ວ ເພາະວ່າປີກາຍນີ້ກະມາເລີ່ມຕົ້ນຢູ່ສະກິໂນລະ ແລ້ວກະໄປຕໍ່ໃສ່ແຄນຊັສເນາະ ໄປຟອດສະມິດເນາະ ແລ້ວກະໄປຕໍ່ໃສ່ໂອກລາໂຮມາ ອອກຈາກໂອກລາໂຮມາແລ້ວ ປີກາຍຂ້າພະເຈົ້າກໍໄປເທນເນຊີເນາະ ກໍດຽວປີນີ້ກໍມາເລີ່ມຕົ້ນຢູ່ຮິວສຕັນເນາະ ຂ້າພະເຈົ້າກໍ ທ່ານເຫັນຄລິບຂອງຂ້າພະເຈົ້າ ກໍເລີ່ມຕົ້ນຈາກຮິວສຕັນ ແຕ່ວ່າຫຼັງຈາກນີ້ຂ້າພະເຈົ້າຊິໄປຮອດໃສກໍຍັງບໍ່ຮູ້ເທື່ອເດີ ກໍຍັງບໍ່ບອກພີ່ນ້ອງເຮົາບໍ່ໄດ້ເທື່ອ ແຕ່ວ່າຂ້າພະເຈົ້າມາສັງເກດເຫັນວ່າ ຄວາມຍິ່ງໃຫຍ່ຂະບວນນີ້ແຫ່ນີ້ແມ່ນວ່າ ແມ່ນສະກິໂນແລ້ວເນາະ ລັດໃດກໍບໍ່ທໍ່ແລ້ວເນາະ ເພາະວ່າເທນເນຊີນີ້ພຽງແຕ່ວ່າແຫ່ນາງສັງຂານ ຂະບວນພາເຣດນີ້ໄດ້ແຕ່ຢູ່ໃນວັດ ແຕ່ວ່າຢູ່ສະກິໂນນີ້ໄດ້ ຢູ່ສະກິໂນແປວ່າໄດ້ໄປທົ່ວເລີຍ ໄປທົ່ວເມືອງເລີຍ. ອັນນີ້ບໍ່ແມ່ນບໍລິເວນວັດເນາະ ເພາະວ່າຢູ່ ອັນນີ້ແມ່ນບໍລິເວນທີ່ວ່າຢູ່ຄຸ້ມ ແລະແຕ່ລະບ່ອນນີ້ທ່ານເຫັນເນາະ ການຈອດລົດນີ້ຊິບໍ່ມີຢູ່ໃນວັດ ຫຼືວ່າດິນວັດ ແຕ່ວ່າເຂົາເຈົ້າຊິຈອດຕາມບ້ານຄົນເນາະ. ລາງບ່ອນກໍເກັບເງິນ ລາງບ່ອນກໍບໍ່ເກັບເງິນເນາະ ກໍແລ້ວແຕ່ ປະມານນີ້ເນາະ. ແນ່ I'm saying is I guarantee for you, I think the parade, the largest one, biggest one over here in Sakino. Yeah. Because nowhere else do like this. Okay? Nowhere else do like this. Even I travel for Laos, India, you know, to many states. I know over here is bigger. It's largest city, largest around India. Yeah. For this state like Texas, but now I guarantee you, this is a big one in United States of America. Yeah, I guarantee you that. Yeah. Wow, nice. Woo, woo. Happy New Year. Happy New Year! Happy New Year! ຍັງຍາວພີ່ນ້ອງ ຍັງຍາວເດີ ຂະບວນການຍັງຍາວເນາະ. ເບິ່ງທຸກຄົນ Today is like over 20,000 people. Yeah. 20, 20. Yeah, 20. Yeah. ຄົນມື້ນີ້ເກີນກວ່າ 20,000 ຄົນ ເພາະວ່າກູກູບອກມາແລ້ວ ເພາະເຂົາອີງຕາມການເຂົ້າໄປວັດເມື່ອຄືນນີ້ເນາະ. ສະບາຍດີປີໃໝ່ ສະບາຍດີປີໃໝ່ເດີ. ເພິ່ນກໍທັກທາຍຂ້າພະເຈົ້າ ບໍ່ມີບັນຫາເນາະ ແຕ່ວ່າຂ້າພະເຈົ້າກໍມາເລດຢູ່ ເພາະໄປຂາຍເຄື່ອງຊ່ອຍຫຼານສາວເນາະ. ທີ່ມາແຕ່ ທີ່ເຄີຍ what's it famous ຄາລາ ຄາລາ ສູນ ໝາຍຄວາມວ່າບ່ອນແປງລົດເນາະ ກໍມີຄະນະໃໝ່ເຂົ້າມາແລ້ວ. Yeah, wow. Happy New Year. Nice, nice. Yeah. ສະບາຍປີໃໝ່ ສະບາຍດີປີໃໝ່ລາວເນາະ. ແລ້ວກໍຄະນະມັກເມືອງ ໂອ້ ຄະນະດັງເມືອງ. ວ້າວ. ກໍປະມານເຈັດແປດຄະນະ ເກົ້າຄະນະແລ້ວເນາະ ປະມານນີ້. Yeah. ນະ ຂໍພູດພາສາໄທນະ ຄົນວັນນີ້ທີ່ມາຮ່ວມງານນະ ເກີນກວ່າ 20,000 ກວ່າຄົນນະ. ໄມ່ແຄ່ຄົນລາວ ຄົນໄທອະໄລນະ ກໍມີຄົນຕ່າງຊາດ ເຫຼືອໄປກໍຄົນ Hispanic ຄົນຂາວ ຄົນດຳອະໄລນະ ນະ. ໄມ່ຮູ້ເຂົາຈະໄປກີ່ຮອບ ທຳມະດາແລ້ວເຂົາກໍໄປສາມຮອບນະ. Happy TLC New Year. Okay. This the last group. Yeah, I guess so. Wow, nice. The largest Lao New Year in this country, in United States, nowhere else. Okay? Cheaper entrance, cheaper admission, only $5 to get into the temple to celebrate the Lao New Year. Only here, nowhere else. Yeah. But some temple, they never cost for attending for Laos New Year. Yeah. Some temple, some state, some city never cost you, like, when you want to get into the Lao New Year. Yeah. But over here is a big one. That's why they cost you only $5. Lao what? What is saying your shirt here? I didn't see it. Wow. Still a long way to go. ສະບາຍດີປີໃໝ່. Yeah. Wow. Everybody look nice, beautiful. With the cream, with the something your face. Yeah. What over there? Oh, Lao Nation. Lao Nation. Lao Nation. From Rock Wall, yeah, right? Yeah. Lao Nation from the Rock Wall. Okay, last week. Yeah, they got a new shirt. Lao Nation is actually from Rock Wall. Yeah. The Rock Wall is Texas, right? Yeah. Okay. Wow. This boy is not Lao. You know that. You're not Lao. I am. Half. You Lao? Half. Half like Filipino? I'm right? Yeah. Why you know that? How you know that? Are you half Filipino or Lao? Half Filipino, half Lao. Wow, salamat po. Wow. How can you know that? See, people? How can you know that? Wow. I know this boy is not a Lao, but he have blood. Lao Filipino. Yeah. Must your dad, huh? Filipino, your dad. But No, no, my dad Lao. Your dad Lao, but married with your mom Filipino. Okay. Yeah, yeah. Wow. Great. We together, whatever, you know? Yeah. We are from Asian. Yeah. Why not? Yeah. Have a lot of Philippine friend too. Yeah. Ah, it's nice. Yeah, I stay in Florida. I live in Florida. Oh, you Florida. What part of Florida? St. Pete. Oh, St. Petersburg. Okay, I've been there. I've been there. Nice city. Yeah. You have to cross the bridge. Yeah. I've been there one day. Long time I didn't been there yet. Okay. ເນາະ ກໍຊິມີ school bus. I know school bus for the Lao Nation. Yeah. Lao Nation big, big troop too. I knew that. Yeah. I've been there last year at the Rock Wall, but not this year. Yeah. Wow, big. Big. ສະບາຍດີປີໃໝ່. Big. ເວລາພີ່ນ້ອງເຫັນເນາະ ພີ່ນ້ອງຢູ່ທົ່ວປະເທດເນາະ ທົ່ວໂລກ ເພາະວ່າບາງຄົນກໍບໍ່ໄດ້ມາຮ່ວມເນາະ ບາງຄົນຄົນລາວ ຫຼືວ່າຄົນໄທກໍບໍ່ໄດ້ມາຮ່ວມ ເປັນຕົ້ນແລ້ວກໍແມ່ນຄົນລາວທີ່ວ່າຢູ່ປະເທດເຮົາເນາະ ກໍບໍ່ເຄີຍມາຮ່ວມກໍມີ ບໍ່ເຄີຍມາຮ່ວມກໍມີ ກໍສ່ວນຫຼາຍ ຄົນທີ່ມາຮ່ວມ ຄົນລາວທີ່ມາຮ່ວມບຸນປີໃໝ່ຢູ່ຊາກິນໍນີ້ລະແມ່ນວ່າມາຈາກຕ່າງລັດເນາະ ກໍໃຊ້ເງິນມະຫາສານ ຊື້ປີ້ຍົນມາ ຊື້ປີ້ຍົນມາ ມາເຊົ່າໂຮເທວຢູ່ ເຊົ່າລົດເນາະ ກໍຜູ້ໜຶ່ງກໍໄລ່ເກືອບຮອດ 1000 ໂດລາແລ້ວເນາະ ຄ່າໂຮເທວນີ້ກໍ ຄ່າປີ້ຍົນຜູ້ໜຶ່ງກໍ 300 400 ໂດລາແລ້ວ ພີ່ນ້ອງເອີຍເນາະ. ເບິ່ງດູຈິດໃຈຄົນລາວເຮົາເນາະ ມາຢູ່ໂຮເທວກໍຄືນໜຶ່ງບໍ່ແມ່ນໜ້ອຍ 100 ກວ່າໂດລາ 200 ກວ່າໂດລາ ກໍເຊົ່າລົດໄປອີກເນາະ ມາຈ່າຍຄ່າການຢູ່ການກິນເນາະ ແລ້ວກໍມາເຂົ້າຄ່າເຂົ້າວັດເຂົ້າວາ ແລ້ວແຕ່ວັດຖືກວັດແພງເນາະ. ຄັນຖືກວັດແພງແດ່ ຄົນກໍຊິບໍ່ມາຫຼາຍ. ອັນນີ້ຂ້າພະເຈົ້າຕ້ອງສົມທຽບ ເພາະວ່າວັດນີ້ເຂົາເຈົ້າເກັບພຽງແຕ່ 5 ໂດລາເນາະ ບໍ່ແມ່ນໂຄສະນາ ອັນນີ້ເວົ້າຕາມຄວາມຈິງເນາະ. ມື້ນີ້ເຂົາເຈົ້າເກັບ 5 ໂດລາແລ້ວ ຄົນກໍຕ້ອງມາເນາະ ພີ່ນ້ອງເນາະ. ຄົນຊາດໃດກໍມາໄດ້ ເພາະວ່າ 5 ໂດລາ ແຕ່ວ່າວັດໃດທີ່ວ່າເກັບເງິນແພງ ກໍມີຄົນຫຼາຍຢູ່ ແຕ່ບໍ່ມີຄົນລາວ. ຄືວັດນີ້ລະນີ້ ຄົນລາວກໍບໍ່ໄດ້ຫຼາຍພີ່ນ້ອງ ສ່ວນຫຼາຍຄົນຕ່າງປະເທດເດີ. ຄົນຕ່າງປະເທດ ຂ້າພະເຈົ້າຫຼຽວໄປນີ້ແມ່ນ 70 ເປີເຊັນແລ້ວ 80 ເປີເຊັນແລ້ວເນາະ. ອັນນີ້ມັນ ຂ້າພະເຈົ້າໃຈຮ້າຍຫຍັງເນາະ ເພາະວ່າຂ້າພະເຈົ້າຕ້ອງໄດ້ເວົ້າຕາມຄວາມຮູ້ສຶກເນາະ ຕາມຄວາມຮູ້ສຶກ. Sorry. Yeah. ເພາະການພິມເສື້ອນີ້ຄືກັນນີ້ນະເນາະ ການພິມເສື້ອແຕ່ລະປີເຂົາເຈົ້າຕ້ອງພິມເສື້ອໃໝ່ເນາະ ປະມານນີ້. ບ່ອນນີ້ກໍໃຫຍ່ເນາະ. Okay, okay, okay. Great. last group. No, no, still have. Wow. They have over 10 group here. You know what? Yeah, I know, but how many round they do it? Yeah. How many round do it? Yeah. Woo! ມີແຕ່ຜູ້ງາມເນາະ ມີແປ້ງໝົດ ຜູ້ໃດກໍມີແປ້ງໝົດ. ຂ້າພະເຈົ້າເປັນຜູ້ຖ່າຍຄລິບກະມ່ວນໄປນຳເຈົ້າເນຍ ກໍຍັງອັບໂຫຼດບໍ່ໝົດເທື່ອພີ່ນ້ອງເອີຍ ຍັງອັບໂຫຼດບໍ່ໝົດເທື່ອເນາະ. ເຂົາເຈົ້າມາຕຳແຂນກໍຂໍໂທດເນາະ ກໍຊິແກ້ງໄປໜ້ອຍໜຶ່ງ ແກ້ງໄປໜຶ່ງວ່າມີແຕ່ຜູ້ງາມ. Come on, make a noise, guys, make a noise, make a noise, make a noise. Woo! Make a noise. Happy Laos New Year, make a noise. Like I said, all kind people can attend in for Laos New Year, even Spanish or white or black, whatever. You can enjoy the Laos New Year. Okay? Yeah. Open wide. No. Wide open for everybody for Laos New Year. They will celebrate until August, until at Minnesota. ຂ້າພະເຈົ້າກໍຂໍເວົ້າ That's okay, baby. That's okay. Can I give you something? ບໍ່ເປັນຫຍັງເນາະ ບໍ່ເປັນບັນຫາຫຍັງພີ່ນ້ອງເນາະ. ຜູ້ໃຊ້ລົດກໍມີ ຜູ້ໃຊ້ລົດກໍມີ. Let's go. Hello, Happy New Year, guys. Enjoy yourself, right? Yeah. Yeah, I greeting with some black people. Yeah. ຂ້າພະເຈົ້າກໍເວົ້າພາສາອັງກິດແດ່ ມັນກໍຄົນດຳຄົນຂາວ ກໍຄົນ Spanish ແດ່ເນາະ ປະມານນີ້. ອັນນີ້ກໍຄະນະໃໝ່ເນາະ. ຄະນະໃໝ່ເກີດຂຶ້ນມາເລີຍເນາະ. I think the last group, right? Yeah, it's the last group. Yeah. But the guy, hey, let me check you. You're 18 years old? Yeah. Okay, I just kidding. Go. ຂ້າພະເຈົ້າຢອກເດັກນ້ອຍ ເພາະວ່າເຂົາຖືແກ້ວເຫຼົ້ານະ. ຂ້າພະເຈົ້າຖາມວ່າເຈົ້າເກີນ 18 ປີບໍ່? ວ່າເດັກນ້ອຍຢູ່ອາເມລິກາ ຄັນບໍ່ຮອດ 18 ປີ ຫຼື 21 ປີ ກິນເຫຼົ້າບໍ່ໄດ້. ແຕ່ວ່າຂ້າພະເຈົ້າກໍທັກທາຍນຳເຂົາເຈົ້າຊື່ 21 ປີ ຢ່າແມ່ນ ເພາະວ່າກົດໝາຍຢູ່ອາເມລິກາ ທ່ານຊິດື່ມເຫຼົ້າຕ້ອງ 21 ປີຂຶ້ນໄປຈຶ່ງດື່ມເຫຼົ້າໄດ້. ກໍບໍ່ຊັ້ນກໍທ່ານສາມາດເຂົ້າຄຸກໄດ້ເນາະ. ກໍບໍ່ຄືປະເທດລາວເຮົາ ປະເທດລາວ 12 ປີກໍກິນເຫຼົ້າໄດ້ເດີພີ່ນ້ອງເດີ. ອັນນີ້ເວົ້າຄວາມຈິງສູ່ກັນຟັງເນາະ. ຢ່າ ບໍ່ເປັນຫຍັງ. ຂອບໃຈ ຂອບໃຈ ຂອບໃຈ. ມາແຕ່ລັດໃດເນາະ? ຄົນຄາລິຟໍເນຍກໍມີຢູ່ນີ້ເດີພີ່ນ້ອງເດີ. ອັນນີ້ຊິແມ່ນຄົນຢູ່ນີ້ເນາະ. ມາແຕ່ໃສລະ? ຂ້ອຍກໍ Houston ນີ້ລະ ຢູ່ນີ້ລະ. ອັນນີ້ຄົນຄາລິຟໍເນຍລະພີ່ນ້ອງເດີ. ໃຊ້ເງິນກໍບໍ່ແມ່ນໜ້ອຍ. ແມ່ນລະ ໃຊ້ເງິນບໍ່ແມ່ນໜ້ອຍ ຊິມາບຸນປີໃໝ່ສັກກີ້ນອນເນາະ. ວ້າວ ບຸນໃຫຍ່ ເພາະວ່າຂ້າພະເຈົ້າສາມາດເວົ້າໄດ້ ບໍ່ແມ່ນ Tennessee ບໍ່ແມ່ນຢູ່ໃສໝົດ. ຂະບວນແຫ່ນາງສັງຂານແມ່ນຢູ່ສັກກີ້ນອທີ່ໃຫຍ່ທີ່ສຸດ ບຸນປີໃໝ່ລາວ. ແລ້ວປີນີ້ 20,000 ກວ່າຄົນພີ່ນ້ອງ ເພາະວ່າໂກໂກ້ເຂົາເຈົ້າກຳໄດ້ອອກມາແລ້ວມື້ເຊົ້ານີ້ວ່າ ຄົນລາວປີໃໝ່ ຄົນທີ່ມາປີໃໝ່ລາວເນາະ ເຂົ້າປະມານ 20,000 ກວ່າຄົນເດີພີ່ນ້ອງເດີ. ປີກາຍນີ້ 15,000 ຄົນ ແຕ່ວ່າປີນີ້ 20,000 ຄົນນະ ເພາະວ່າຂ້າພະເຈົ້າກຳໄດ້. ເຂົາເຈົ້າຊິມາໃນພຸ້ນອີກ. ຄັນຢາກງາມແລ້ວກໍໄປຢູ່ພຸ້ນເນາະ ໄປຢູ່ພຸ້ນເນາະ. ເພາະວ່າຂ້າພະເຈົ້າກໍຊຳນານດີ ເພາະວ່າປີກາຍນີ້ກໍໄປຫຼິ້ນບຸນປີໃໝ່ຫ້າລັດ ແຕ່ປີນີ້ຊິຮອດຈັກລັດຍັງບໍ່ຮູ້ເທື່ອ. ໂອ້ ມາແມ່ ມາແມ່. ມ່ວນໆ. You guys having fun? Come make a noise. Come on. Come make a noise. Make a noise. ຢູ່ເມືອງໃດເນາະ? California, San Diego or LA? LA, yeah. I have been there. Okay, I have been there. Yeah. ເຂົ້າໄປປີກາຍນີ້. ໂອ້ Temecula ຄົນລາວກໍຫຼາຍ. ແມ່ນໆ ຄົນລາວຫຼາຍ ປີໃໝ່ກໍໃຫຍ່. ແມ່ນ ປີໃໝ່ກໍໃຫຍ່. ຢ່າ ປີໃໝ່ກໍໃຫຍ່ ຂ້າພະເຈົ້າຮູ້ ແຕ່ວ່າ ແຕ່ວ່າຢາກມາສຳຜັດເນາະ. ຢາກມາສຳຜັດ ຢາກມາສຳຜັດ ແຕ່ລະບ່ອນ ໂອເຄ ໂອເຄ ເດີພີ່ນ້ອງເດີ. Example here, the last people here from California, yeah, want to attend this Lao New Year in Sakilong, right? They want to test it, like a test, like a real one. My first time. Yeah, first time too. First time, first time. I always come here. Okay, but your city is big too. I knew that. Yeah, I knew that, you know. Okay. Yeah, I take your picture a little bit for, yeah. Let's do, let's see. I might, you know, like, I take your picture on the cover, maybe, I don't know. Let's see, yeah. ເດີ ຍິ້ມເດີ ຍິ້ມເດີ. ບາງເທື່ອກໍເບິ່ງຢູ່ເຟສບຸກກໍໄດ້ເນາະ ບໍ່ເປັນຫຍັງເນາະ. ຂອບໃຈຫຼາຍ ຂອບໃຈຫຼາຍ ເຈົ້າ. ຊື່ເດິກ. ແມ່ນລະ ແມ່ນລະ ເບິ່ງ DOUG ເປີດມັນກໍໄດ້ ຄັນວ່າບໍ່ນັ້ນເນາະ DOUG ແສງຈັນເນາະ ແສງຈັນເດີ. ເຈົ້າ ເຈົ້າ ເຈົ້າ. ພໍມີໝູ່ຢູ່ວັດຫັ້ນ ແມ່ນ ແມ່ນ ມີໝູ່ຢູ່ຫັ້ນ ມີໝູ່ຢູ່ຫັ້ນ. ເຈົ້າ ເຈົ້າ ຂອບໃຈເດີ. ຄັນຈະງາມແລ້ວໄປຢູ່ຕໍ່ໜ້າວັດ ເພາະວ່າເຂົາເຈົ້າຊິເຂົ້າວັດ. ຂະບວນເຂົາເຈົ້າມາແຕ່ພຸ້ນເນາະ ຂະບວນເຂົາເຈົ້າມາແຕ່ພຸ້ນ ແລ້ວເຂົາເຈົ້າຊິແວ່ເຂົ້າຮ່ອມວັດ ເພາະວ່າເຂົ້າວັດໝົດບໍ່ໄດ້ເດີ. ຫັ້ນນະ ກາຍວັດໄປຫັ້ນເນາະ ພາເຂົາເຈົ້າໄປບ່ອນກາຍວັດຫັ້ນ ຂະບວນມາແຕ່ພຸ້ນ ແລ້ວເຂົາເຈົ້າຊິແວ່ເຂົ້າຮ່ອມຫັ້ນເນາະ. ເພາະວ່າບໍ່ມັກເຂົາເຈົ້າເອົາອັນນັ້ນນ້ຳສີດກໍເລີຍ ໂອເຄ ເພາະຂ້ອຍມີ experience about this ເນາະ. ຂອບໃຈເນາະ ຮັກແພງກັນເດີ ຄົນລາວເດີ. ກະທັກທາຍຄົນເນາະ ພີ່ນ້ອງເນາະ. ຂ້າພະເຈົ້າກໍດີໃຈ ເມື່ອຄືນນີ້ເວລາໄປຖ່າຍທຳຄລິບ ໄປຖ່າຍທຳຄລິບເລື່ອງປະກວດນາງສັງຂານ ກະມີຜູ້ຍິງຄົນໜຶ່ງທີ່ຢູ່ເມືອງນີ້ລະ ຊື່ແສງແກ້ວເນາະ. ເຂົາເຈົ້າວ່າ ໂອ້ are you ເດິກແສງຈັນ? Yeah, I am. But I love you. I love your channel. Yeah, I love your speak. I love your, you know, like, entertainment. Yeah, like, I love your video. That's what she said. Yeah. The most people greeting me. Yeah. Because I travel by myself, okay? I've been in this country like over 40 years, you know? You guys having fun? Let's, this guy having fun. You got a kid with you too, huh? She having fun too. Yeah. She not crying? Huh? She crying? She's laughing. She laughing. Okay. She likes it. Yeah. Come on, give me five. Happy New Year. Come on, Happy New Year. Look at that. Look at that. Look at that. She's smiling. Look, come on. Happy New Year. Come on, say. Come on. Say. Hey, she's smiling. I can't believe it. I know. They sprayed her with Like she know, yeah. Okay. Take care yourself, guys. Having fun. Yeah, having fun. ກະຂ້າພະເຈົ້າທັກທາຍຄົນທີ່ວ່າຄົນດຳເນາະ ກະບໍ່ມີບັນຫາເນາະ ວ່າຄືທ່ານເຫັນລະ ຄົນນີ້ມາທົ່ວທຸກເມືອງ ຄົນລາວກໍມາແຕ່ຕ່າງລັດຫຼາຍ ຫຼາຍດີ ເກືອບທົ່ວປະເທດພຸ້ນລະເນາະ. ເຂົາເຈົ້າຊື້ປີ້ຍົນມາເນາະ ຜູ້ 200-300 ໂດລາ ມາຢູ່ໂຮເທວກໍຄືນໜຶ່ງ 200 ໂດລາກໍມີ 100 ໂດລາກໍມີ ຜູ້ໜຶ່ງໄລ່ສະເລ່ຍແລ້ວບໍ່ຫຼຸດກໍ 500 ໂດລາ ທີ່ວ່າມາຫຼິ້ນບຸນປີໃໝ່ລາວເນາະ. ປະມານນີ້ເນາະ. ຜົມພູດ is ເນາະ ຄົນລາວທີ່ມາຮ່ວມງານບຸນປີໃໝ່ທີ່ຊາກິໂນນະ ມາຈາກຕ່າງລັດນະ ຕ້ອງໃຊ້ເງິນປະມານ 500 ໂດລາແລ້ວ ຄົນໜຶ່ງ ຢ່າ ຄົນໜຶ່ງ 500 ໂດລາແລ້ວນະ. ປີ້ຍົນກໍ 300 ແລ້ວນະ ຄ່າໂຮເທວອະໄລກໍກິນເຂົ້າໄປແລ້ວປະມານ 100 ກວ່າໂດລານະ. ແຕ່ຄ່າເຂົ້າໄມ່ແພງ ພຽງແຕ່ 5 ໂດລາ ມາຮ່ວມ. ວັນນີ້ເຂົາໄມ່ເກັບນະ ວັນນີ້ໄມ່ເກັບ ວັນອາທິດເຂົາໄມ່ເກັບ. ຢ່າ ກະເວົ້າໄທໄປໜ້ອຍໜຶ່ງແດ່ເນາະ ແຕ່ວ່າເວົ້າພາສາອັງກິດເຂົາເຈົ້າກໍຊິຮູ້ແລ້ວລະ ເພາະວ່າຄົນຢູ່ນີ້ສ່ວນຫຼາຍກະເດັກນ້ອຍເຮົາຢູ່ເມືອງນີ້ ກະຊິໃຫຍ່ຢູ່ນີ້ເນາະ ເຂົາເຈົ້າກະຊິຮູ້. ອັນນີ້ກະໃນບໍລິເວນວັດ ແຕ່ວ່າເຂົາເຈົ້າຊິອັນແຫ່ຈັກລອບ ຂ້າພະເຈົ້າກໍບໍ່ຮູ້ເນາະ. ອັນນີ້ກໍເປັນທາງເຂົ້າໃໝ່ ທີ່ວ່າເພິ່ນໄດ້ປັບປຸງ ເພາະວ່າປີກາຍນີ້ຂ້າພະເຈົ້າມານີ້ບໍ່ມີສີເນາະ ປີນີ້ເພິ່ນທາສີທອງໝົດ. ຈັກໝົດຈັກພັນ ຂ້າພະເຈົ້າກໍບໍ່ຮູ້ ຫຼືວ່າໝົດຈັກໝື່ນ ຂ້າພະເຈົ້າກໍບໍ່ຮູ້ ເພາະວ່າການຫາລາຍໄດ້ເນາະ ຢູ່ວັດນີ້ໄດ້ຫຼາຍທີ່ສຸດ. ທ່ານຄູນເອົາ 20,000 ຄົນຄູນ 5 ໂດລາເນາະ 20,000 ຄົນຄູນ 5 ໂດລາເນາະ ເຂົາເຈົ້າເກັບສອງມື້ເນາະ ສຸກກັບເສົາ ມື້ນີ້ເຂົາເຈົ້າບໍ່ໄດ້ເກັບເນາະ. ນີ້ກໍຄົນລາວ ຄົນລາວມາແຕ່ບ່ອນດູເບ ຄືມີໝວກດູເບ ດຽວມີໝວກດູເບ ມີຫຍັງໝວກດູເບ ຄົນລາວຢູ່ດູເບຫວາ? ເຈົ້າມາແຕ່ດູເບຫວາ? Are you serious? You from Dubai? Yeah, Dubai. Dubai, yeah. I go Dubai. But you not live there. But you just go there. Okay. Okay. ໂອ້ ເຈົ້າຢູ່ຄາລິຟໍເນຍ. I go to Dubai. For vacation. Okay. Okay. ໜຶ່ງ ສອງ ສາມ ຄົນຄາລິຟໍເນຍໜ່ອຍເນາະ. Wow. Wow. Have been there. Have been there. Yeah. San Diego. ພີ່ນ້ອງຊານດີເອໂກເດີ ພີ່ນ້ອງເດີ ພີ່ນ້ອງລາວຊານດີເອໂກເນາະ. Okay. I have been there. Nice city. Yeah, nice city. Take care ເດີ. ນີ້ລະພີ່ນ້ອງເນາະ ຄົນລາວເຮົາບໍ່ເປັນຫຍັງ ທັກທາຍກັນ. Thank you. ເຂົາເຈົ້າແປ້ງໃສ່ຂ້າພະເຈົ້າ ຈະມີຕຳຫຼວດຍາມຕະຫຼອດເນາະ ເພາະວ່າວັດນີ້ນະພີ່ນ້ອງເນາະ ການເຮັດບຸນປີໃໝ່ລາວນີ້ ຕຳຫຼວດເຂົາເຈົ້າຊິເທກແຄດີ ເຈົ້າພຸ້ນ ເຂົາເຈົ້າຢູ່ແຈນັ້ນແລ້ວເນາະ. ອັນນີ້ກໍອ້ອມວັດ ແຕ່ວ່າຢູ່ທາງນອກເດີ ດຽວເຂົາເຈົ້າຊິເຂົ້າມາເບື້ອງນີ້ເນາະ ເຂົ້າມາເບື້ອງນີ້ ຢ່າ ປະມານນີ້. ກໍຂ້າພະເຈົ້າກໍຜິດ ບໍ່ໄດ້ເຮັດຄລິບທີ່ວ່າເວລາຄົນມາລວມເນາະ ເພາະວ່າຂ້າພະເຈົ້າກໍມີວຽກ ໄປຊ່ວຍລູກຫຼານຂາຍເຄື່ອງຂາຍຂອງເນາະ ກໍບໍ່ເປັນຫຍັງ ກໍໄດ້ເຫັນພາບນີ້ກໍສະບາຍດີແລ້ວເນາະ. Yeah, you have to thank you to officer. Can you make camera here? No problem, right? Yeah, you know any second or okay? I telling my people back to another state, back in Laos or back in Thailand. Okay, I'm thank you for this officer. They taking care of this event good. No problem at all. Like last year and the year before, no problem at all. They stand by like 24 hours in this neighborhood. Am I right? Okay, thank you, officer. ຂອບໃຈ Yeah. ເນາະ ຂ້າພະເຈົ້າໄດ້ເວົ້າໄປແລ້ວ. I will speak Lao little bit. I'm Laos. Yeah. ເພາະວ່າຕຳຫຼວດຢູ່ນີ້ພີ່ນ້ອງເນາະ ຕຳຫຼວດຢູ່ນີ້ ເຂົາເຈົ້າກໍຖືກຈ້າງຈາກຄົນລາວເຮົານີ້ລະ ວັດລາວນີ້ ເພື່ອວ່າໃຫ້ເຂົາເຈົ້າມາເທກແຄຄວາມສະຫງົບສຸກເນາະ ຄວາມສະຫງົບສຸກໃຫ້ຄົນລາວເຮົາຢູ່ເມືອງນີ້. ເຂົາເຈົ້າຊິໝົດຕະຫຼອດ ເຂົາເຈົ້າຊິເບິດຄືນ ເຂົາເຈົ້າຊິຍາມຢູ່ນີ້ ບໍ່ມີເລື່ອງເບິດນີ້ນະ. No trouble at all in this city. No trouble at all. No trouble at all. Right? Okay, good. Thank you again, officer. Yeah. ຂ້າພະເຈົ້າກໍໄດ້ເວົ້າໄປແລ້ວເນາະ ເພື່ອອະທິບາຍໃຫ້ພີ່ນ້ອງຮູ້ເນາະ ວ່າພີ່ນ້ອງລາວຢູ່ຕ່າງປະເທດ ຫຼືວ່າພີ່ນ້ອງລາວຢູ່ທົ່ວໄປເນາະ. ດຽວນີ້ຂະບວນກັບມາແລ້ວ. You see they come around now. Yeah, coming back. You have to stay here, girl. Because when they come around, they go this road. Yeah. How long you been here already? Oh, look at him. Look at him. You have a towel? Thank you. No, because have to make a, yeah, okay, thank you, girl. ປະມານນີ້ແຫຼະພີ່ນ້ອງເນາະ ກະລົດຊິບໍ່ມັນຈອດ ບາງຄົນກໍມາຈອດແບບນີ້ ເພາະວ່າດິນວັດບໍ່ກວ້າງ. Hello guys. Yeah, ເພາະວ່າດິນວັດບໍ່ກວ້າງ ເຂົາເຈົ້າກໍຊິມາຈອດແບບນີ້ເນາະ. ລາງເຮືອນເຂົາເຈົ້າກໍເກັບເງິນ ລາງບ່ອນເຂົາເຈົ້າກໍບໍ່ເກັບເງິນເນາະ. ຄືແຖວນີ້ບໍ່ໄດ້ເກັບເງິນແລ້ວນີ້ນະ ເພາະວ່າບໍ່ເຫັນປ້າຍ. ອັນນີ້ຄືແມ່ນມາແຕ່ຕ່າງລັດນີ້ເນາະ. ບອກລັດເດ້ ບອກລັດແດ່ ມາແຕ່ຄານາດາພຸ້ນນະ. ວ້າວ ພີ່ນ້ອງ ພີ່ນ້ອງຄົນລາວ ຈຸ້ມໆໜ້ອຍໜຶ່ງ. ວ້າວ ຄານາດາ ເວົ້າຊີດີໃຫ້ຟັງແດ່ ແວນຄູເວີ. ສ່ວນຫຼາຍເຂົາເຈົ້າປາກພາສາຝຣັ່ງ. ໂອ້ ແວນຄູເວີຍັງອັງກິດຢູ່ຫວາ? ໂອເຄ. ເອົາເດີ ພີ່ນ້ອງຈາກແວນຄູເວີ ພີ່ນ້ອງລາວເນາະ. ເຊຮາຍ ສະບາຍດີປີໃໝ່. ວ້າວ ໂອເຄ ເວົ້າພາສາຝຣັ່ງໄດ້ບໍ່? ຮະ? ເກເບັກ ເກເບັກເນາະ ເກເບັກເນາະ. Let's go, guys, let's go. Happy New Year. Yeah, Happy New Year. Woo. Happy New Year. All right, all right. Woo. ບໍ່ໄດ້ຫຍັງ ເພາະວ່າຂ້ອຍສະໝັກເຮັດໃຫ້ຄົນລາວເຮົາ. ເດິກ DOUG ແສງຈັນ ບີບເອົາໄດ້ເລີຍ ບີບໄດ້ເລີຍ. ໂອເຄ ຂ້ອຍມາຊຸປີ. ກະນະ ພີ່ນ້ອງເນາະ ຄືຂ້າພະເຈົ້າເວົ້າແລ້ວ ຂ້າພະເຈົ້າກໍລອບອີກແລ້ວ ເພາະວ່າປີນີ້ຂ້າພະເຈົ້າເຊັກແລ້ວເນາະ ປີນີ້ຄົນມານີ້ຫຼາຍທີ່ສຸດຂອງແຕ່ລະປີ. ປີນີ້ຄົນມາເກີນ 20,000 ກວ່າຄົນ ປີກາຍນີ້ 15,000 ຄົນເນາະ. ເພາະວ່າຂ້າພະເຈົ້າເຮັດເພື່ອສັງຄົມຄົນລາວເຮົາເນາະ. ຂອບໃຈຫຼາຍເດີພີ່ນ້ອງເດີ ມາແຕ່ແວນຄູເວີເນາະ. ມາອີກລອບໜຶ່ງແລ້ວພີ່ນ້ອງເດີ ມາອີກລອບໜຶ່ງແລ້ວ. ຫຼັງຈາກນີ້ແລ້ວເນາະ ເຂົາເຈົ້າກໍຊິໄປມີການມ່ວນຊື່ນກັນທາງໃນອີກ ຫຼັງຈາກຂະບວນການກໍຈົນຮອດເວລາຄ່ຳເຕີບພຸ້ນລະ. ນີ້ບາງຄົນກໍເນາະ ເຂົາເຈົ້າກໍຊິບໍ່ຈອດລົດທາງນີ້ ຕັດສິນແລ້ວເຂົາເຈົ້າ ລາງເທື່ອເຂົາເຈົ້າຍັງເປີດໃຫ້ຈອດ ແຕ່ວ່າເຂົາເຈົ້າເກັບເງິນແບບ 10 ໂດລາເນາະ ປະມານນີ້. ມາອີກແລ້ວພີ່ນ້ອງເດີ ມາອີກແລ້ວ. ນີ້ຂ້າພະເຈົ້າຊິມາຢູ່ເບື້ອງນີ້ ຕະຫຼອດທຳອິດນີ້ຂ້າພະເຈົ້າມາຢູ່ເບື້ອງນັ້ນເນາະ. ວັນນີ້ຂ້າພະເຈົ້າຊິມາຢູ່ນີ້ເພື່ອປ່ຽນບັນຍາກາດ. ອັນນີ້ແຖວນີ້ແມ່ນເຮືອນຄົນລາວໝົດເດີພີ່ນ້ອງເດີ ເຮືອນຄົນລາວໝົດນີ້. ທ່ານຊິຮູ້ວ່າຢູ່ລັດຟອດເວີດ ຢູ່ເມືອງຟອດເວີດເນາະ ແລ້ວກະຢູ່ລຸຍຊີອານາເນາະ ລະເຮືອນຄົນລາວຊິຢູ່ຈຸ້ມກັນເນາະ ຊິຈຸ້ມກັນ ແບບວ່າເປັນຄອມມູນິຕີຂອງຄົນລາວເລີຍເນາະ. ກໍປະມານນີ້. ອັນນີ້ກໍແມ່ນເຮືອນ ກໍເຮືອນພີ່ນ້ອງລະ ແຕ່ວ່າຂ້າພະເຈົ້າກໍບໍ່ຢາກ ໝາຍຄວາມວ່າບໍ່ຢາກລົບກວນເຂົາເຈົ້າເນາະ ຂ້າພະເຈົ້າກໍເລີຍມາແບບສ່ວນໂຕເນາະ ກໍສະບາຍດີ. ກໍຊິນຳພາໂດຍລົດອັນຕາຕຳຫຼວດເນາະ ຂະບວນການແຫ່ເຮົາ ປະມານນີ້. ກະຊິເປັນຄລິບຍາວເຕີບພີ່ນ້ອງເດີ ເປັນຄລິບຍາວເຕີບ. ຂ້າພະເຈົ້າຊິຂໍເຮັດຄລິບຂະບວນການນີ້ຈົນທັງຮອດເວລາເນາະ ເພາະວ່າບໍລິສັດຢູທູບເນາະ ກະມີລົດຕຳຫຼວດນຳພາ ຢ່າ ລົດຕຳຫຼວດນຳພາພີ່ນ້ອງເດີ ນຳພາຂະບວນການເນາະ. ຢ່າ ຂ້າພະເຈົ້າກໍໄດ້ເວົ້າກັບຕຳຫຼວດແລ້ວເມື່ອກີ້ນີ້ ກໍບໍ່ມີບັນຫາ ແຕ່ວ່າຂ້າພະເຈົ້າຊິເວົ້າຫຍັງເຮັດຫຍັງ ຂ້າພະເຈົ້າຕ້ອງຄິດກ່ອນ. Happy New Year! Say Happy New Year, guys! Happy New Year! ສະບາຍດີປີໃໝ່. You be careful, they rob you. Just kidding. ກາບລີນທາງໃຫ້ພີ່ນ້ອງ ກະຂະບວນພະສົງອອກກ່ອນເນາະ ຂະບວນພະສົງອອກກ່ອນ. ພໍ່ແມ່ຄູບາອາຈານ ຂະບວນທຳອິດເນາະ ນຳໂດຍພະມະຫາຂັນແກ້ວ ພົມພູທອນ ໄລຍະທານໃຫຍ່ ບົວສອນ ອ່ອນສີ ແລະ ພໍ່ແມ່ຄູບາອາຈານ ເຈົ້າພະເຖລານຸເຖລະ ທຸກໆອົງ ທຸກໆທ່ານເນາະ ຂ້ານ້ອຍເນາະ ທຸກອົງ ຂໍໃຫ້ມີແຕ່ຄວາມສຸກຄວາມຈະເລີນ ເປັນຮົ່ມໂພຮົ່ມໄຊ ໃນພະພຸດທະສາສະໜາຂອງຄົນລາວ ແລະ ຄົນລາວຊາວພຸດ ແລະ ຊາວໂລກ. Happy New Year! Happy last New Year! It's a kino! ອັນນີ້ກໍຂະບວນທຳອິດກໍແມ່ນຂະບວນພະສົງເນາະ. The first group is a monk. Next is a Lao patient. Yeah. They already, yeah, have a dinner last night after they do like ປະທານຂັບເອງເນາະ ປະທານຂັບເອງເລີຍ. ນະ ຂ້າພະເຈົ້າກໍເລື່ອງດີແຕ່ລະຄົນ ແຕ່ລະຄົນບໍ່ມີບັນຫາເນາະ ເພາະວ່າຂ້າພະເຈົ້ານີ້ກໍຢູ່ປະເທດສະຫະລັດອາເມລິກາກໍ 40 ກວ່າປີແລ້ວ. ໂອ້ ງາມຫຼາຍ ງາມຫຼາຍ. ມານີ້ຢູ່ເບື້ອງໜຶ່ງ ຢູ່ເບື້ອງນີ້ເດີ ຍິ້ມ ຍິ້ມ ຍິ້ມ. ອ້າວ ເມື່ອກ່ອນໄປຢູ່ເບື້ອງນັ້ນ ມັນມາຢູ່ເບື້ອງນີ້ແລ້ວ. You proud to be Lao? Who say that last night? I'm proud to be Lao. I think number you are okay. I remember that word. Yeah. Look at my shoes, they're so Yeah, I'm proud to be Laos too. Yeah, of course. Yeah. Are you Laos? You proud to be Lao? Yeah, why not? Right? Come on, give me five. Yeah. ອັນນີ້ກໍ Lao Women Association of Saginaw, Texas ກໍແມ່ນສະມາຄົມສະຕຣີລາວເມືອງຊາກິນໍເນາະ ກໍເມືອງນີ້ລະ ງາມຫຼາຍພີ່ນ້ອງເນາະ. Lao Women Association Saginaw. Next one is ສະມາຄົມລາວ ສະຕຣີລາວເນາະ Dallas Fort Worth ເນາະ ແປວ່າກຳສອງເມືອງເລີຍ. ເມື່ອກີ້ແມ່ນຊາກິນໍ ອັນນີ້ເປັນ Dallas Fort Worth. Yeah, this Dallas Fort Worth Women Association. Yeah. ສະມາຄົມສະຕຣີລາວ Women Association Dallas Fort Worth ພີ່ນ້ອງເດີ. ສະມາຄົມລາວ Dallas Fort Worth ພີ່ນ້ອງເດີ ກຳສອງເມືອງເລີຍເນາະ. ງາມ ງາມຫຼາຍ ງາມຫຼາຍ. You will see all kind of people here. Not even Laos people, guys. Happy New Year! ລົດຄັນນີ້ຄັກຫຼາຍ ລົດຄັນນີ້ເນາະ. ຂ້າພະເຈົ້າສຳຫຼວດແລ້ວ ບໍ່ມີບ່ອນໃດ ລັດໃດ ເມືອງໃດໃຫຍ່ກວ່ານີ້ເນາະ. ເທນເນຊີບໍ່ໄດ້ໃຫຍ່ກວ່ານີ້ເນາະ ນີ້ກໍໃຫຍ່ທີ່ສຸດໃນສະຫະລັດອາເມລິກາ ຂໍບອກເລີຍ. Big group, big group. Yeah. What's next? ທ່ານເຫັນເນາະ ກໍມີຄົນ Spanish ເນາະ ກຸ່ມນີ້ Spanish ຫຼາຍ. ຄົນຕ່າງຊາດເຂົາເຈົ້າກໍມັກມ່ວນເນາະ. ມັນບໍ່ແມ່ນຄົນລາວໝົດພີ່ນ້ອງເດີ. ຂ້າພະເຈົ້າເບິ່ງນີ້ 70% ຂອງຄົນຕ່າງປະເທດທີ່ມາຮ່ວມບຸນປີໃໝ່ລາວນະ ເພາະວ່າຂ້າພະເຈົ້າທັກທາຍຫຼາຍຄົນແລ້ວ. ຄົນຢູ່ເມືອງຟອດເວີດເນາະ ຊາກິນໍນີ້ ເຂົາເຈົ້າຊິມ່ວນຊື່ນຢູ່ບ້ານເນາະ ເພາະວ່າເຂົາເຈົ້າກໍເອົາມາ ໝາຍຄວາມວ່າເຂົາເຈົ້າມາຫຼາຍປີແລ້ວເນາະ ຫຼາຍປີແລ້ວ ຫຼາຍເທື່ອແລ້ວ. ບາງຄະນະກໍອອກໄປເນາະ ອອກໄປ ແຕ່ວ່າກໍມີຄະນະໃໝ່ເຂົ້າມາ ກໍສ່ວນຫຼາຍເປັນຄະນະຂອງຄົນຕ່າງປະເທດ ຫຼືວ່າສະປອນເຊີຫຼາຍຈາກຕ່າງປະເທດ ປະມານນີ້ເນາະ ພີ່ນ້ອງເນາະ. ຍັງບໍ່ສິ້ນສຸດເດີພີ່ນ້ອງເດີ ຍັງບໍ່ສິ້ນສຸດເນາະ ຍັງໄປເລື້ອຍ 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 ຈົນຮອດທ່ຽງຄືນກໍບໍ່ຮູ້ເນາະ ຍັງບໍ່ຮອດເທື່ອ. ພຸ້ນ ຫຼຽວທາງໜ້າເນາະ ອັນນີ້ຫຼຽວໄປທາງໜ້າ ບາງທີເບິ່ງແລ້ວນີ້ນະ ອັນນີ້ກໍແຖວຂະບວນທາງໜ້າກໍໄປແລ້ວເນາະ. ເຂົາເຈົ້າເຕັ້ນແຕ່ລອບດຽວ ບາງທີແບບປີກາຍນີ້ເນາະ ເພາະວ່າລອບດຽວກໍມັນກວ້າງແລ້ວ ກວ້າງແລ້ວເນາະ ປະມານນີ້. ປີໃດພີ່ນ້ອງ ປີງູວະນີ້? ຄັບ ເຈົ້າບໍ່ຮູ້ວ່າເປັນປີໃດ ປີງູ. I will say that one more time. No, BL is biggest than this. It's the biggest Lao New Year parade in this country. Yeah. Nowhere else. Because I travel too many states already. Nowhere else. Yeah. Because a lot of people came from everywhere, all around the country. Yeah. ຂ້າພະເຈົ້າກໍສຳຫຼວດອີກແລ້ວພີ່ນ້ອງເນາະ ບໍ່ມີໝ່ອງໃດຊິໃຫຍ່ກວ່າປີໃໝ່ລາວຢູ່ຊາກິນໍເນາະ ບໍ່ມີໝ່ອງໃດອີກເນາະ ເພາະວ່າຄົນລາວນີ້ມາທົ່ວທຸກລັດເລີຍ. ອັນນີ້ກໍມາຈາກຄາລິຟໍເນຍນີ້ ຄະນະກໍຮູ້ດີເນາະ ນີ້ມາຈາກຄາລິຟໍເນຍ. ອັນນີ້ຂະບວນນີ້ແປວ່າ ເຖິງວ່າຊິຢູ່ເມືອງໃດລັດໃດ ກໍບໍ່ທໍ່ຢູ່ຊາກິນໍ ລັດເທັກຊັສເນາະ ທີ່ເປັນເມືອງລັດຂ້າພະເຈົ້າຢູ່ໄດ້ 40 ກວ່າປີເນາະ ກໍປະມານນີ້. ອັນນີ້ຂະບວນທາງໜ້າເພິ່ນກໍໄປແລ້ວເນາະ ກະຫຼັງຂະບວນເພິ່ນກໍອອກໄປທາງຂ້າງ ເພາະວ່າເພິ່ນຊິແລ່ເລາະ ແຫ່ຮອບດຽວເນາະ ເພິ່ນຊິແຫ່ຮອບດຽວ. They do only one round here because they have like a big round, okay? They change the policy now. Yeah. Actually, they do three round. Okay? ເວົ້າອີກເທື່ອໜຶ່ງພີ່ນ້ອງເນາະ ບໍ່ມີບ່ອນໃດໃຫຍ່ກວ່ານີ້ໄປແລ້ວເນາະ ບໍ່ມີບ່ອນໃດໃຫຍ່ກວ່ານີ້ໄປແລ້ວ ໃນຂະບວນການແຫ່ນາງສັງຂານ ແລະ ຂະບວນພາເຣດເນາະ ຫຼືວ່າຂະບວນພາເຣດ ບໍ່ມີບ່ອນ ຊາກິນໍເນາະ ຫຼືວ່າຟອດເວີດເນາະ ເທັກຊັສເນາະ ບໍ່ມີບ່ອນໃດໃຫຍ່ແລ້ວ. ກໍເຂົາເຈົ້າວ່າບຸນໃຫຍ່ທີ່ສຸດ ຕໍ່ໄປຊິແມ່ນເທນເນຊີ ເທນເນຊີກໍບໍ່ທໍ່ນີ້ ເພາະວ່າຂ້າພະເຈົ້າໄປສຳຜັດແລ້ວເນາະ ໄປສຳຜັດແລ້ວ ເທນເນຊີກໍບໍ່ທໍ່ນີ້ ເພາະວ່າຂະບວນແຫ່ຢູ່ເທນເນຊີກໍແຫ່ອ້ອມວັດ ແຕ່ວ່າຢູ່ນີ້ແຫ່ອ້ອມເມືອງ ອ້ອມເມືອງ. ຄັນເຮົາບອກຄົນນີ້ 20,000 ກວ່າຄົນມື້ນີ້ເນາະ ປີກາຍນີ້ມີແຕ່ 15,000 ຄົນເນາະ. ນະ ຜົມບອກນະ ໄມ່ມີທີ່ໄໜໃຫຍ່ກວ່າທີ່ນີ້ແລ້ວນະ ເພາະວ່າຜົມກໍສຳຜັດຢູ່ກັບງານປີໃໝ່ລາວມາດົນນານ. ປີນີ້ນະ ຄົນເກີນກວ່າ 20,000 ຄົນນະ ທີ່ມາຮ່ວມນະ. ເມື່ອປີກາຍແຄ່ 15,000 ຄົນນະ ແຕ່ປີນີ້ 20,000 ຄົນນະ. ຄະນະມັກເມືອງ ຄະນະມັກມ່ວນ ໂອເຄ ຄະນະມັກມ່ວນ ພີ່ນ້ອງມານີ້ພີ່ນ້ອງ ພິການນະຄັບ ເຈົ້າກໍພໍ້ຢູ່. I know for how long? Tonight, they will over. Yeah. ຂ້າພະເຈົ້າເວົ້າໄປລະ ຄົນລາວມານີ້ໃຊ້ຈ່າຍເງິນເປັນໜ້ອຍ ຄ່າເປັນຫຍັງກໍ 300 ໂດລາແລ້ວເນາະ ເພາະຂ້າພະເຈົ້າຫ່ວງຊີວິດຂອງຄົນລາວຄືກັນ ບາງຄົນກໍສະຫຼະເວລາ ສະຫຼະຊັບສິນເນາະ ມາຮ່ວມງານບຸນປີໃໝ່ລາວ ກໍຢາກເຫັນ ເພາະວ່າຢູ່ໃນໂຊຊຽວມັນດັງຫຼາຍ ບາງຄົນກໍມາເປັນທຳອິດ ຜູ້ບໍ່ເຄີຍມາກໍບໍ່ໄດ້ມາ ຜູ້ບໍ່ເຄີຍມາຕ້ອງມາ ຜູ້ມາແລ້ວກໍບໍ່ໄດ້ມາເນາະ ກໍຂຶ້ນຕາມການຄ້າ ປະມານນີ້ ມັນຂຶ້ນຕາມເສດຖະກິດຄອບຄົວແດ່ເນາະ ປະມານນີ້. ຂ້າພະເຈົ້າເວົ້າໄປນີ້ກໍມີຜູ້ມັກ ຜູ້ບໍ່ມັກເນາະ ຂ້າພະເຈົ້າຮູ້ຢູ່ ແຕ່ວ່າຂ້າພະເຈົ້າເປັນຄົນກົງໄປກົງມາ ເວົ້າຕາມສະພາບຄວາມຈິງ ເພາະວ່າຂ້າພະເຈົ້າໄດ້ເວົ້ານຳຜູ້ຄົນແລ້ວ ໄດ້ທັກທາຍຜູ້ຄົນແລ້ວເນາະ. ເຫັນບໍ່ພີ່ນ້ອງເນາະ ປະເພນີລາວຕາມທົ່ວໂລກເນາະ ອັນໜຶ່ງກໍລຳວົງລາວກໍເປັນຊັບສົມບັດຂອງໂລກແລ້ວ. Like as you know, it's a Lao Lamvong. It's a world heritage right now. Yeah. Also the Khen Lao, the Khen Lao, everybody know. No. It's a, you know, it's Lao heritage. Okay? Some other country, the Khen Lao is a world heritage as well. ມ່ວນ ມ່ວນ ພີ່ນ້ອງ ມ່ວນເນາະ. ແຖວຫຼັງຍັງມາຢູ່ພີ່ນ້ອງເດີ ຍັງມາຫຼາຍຄະນະຢູ່. Foundation Group ຢ່າ ກະຄະນະນີ້ມາຈາກຣອກວໍເນາະ ກະບໍ່ໄກຈາກນີ້ ກະຣອກວໍກະຢູ່ດັລລັສເນາະ ອັນນີ້ເມືອງຟອດເວີດ ຢ່າ. ເຈົ້າລົດບັສເຮັດເນາະ. ຂ້າພະເຈົ້າກັບພໍ່ FC ຫຼາຍໆຄົນທີ່ວ່າມາທັກທາຍກັນເນາະ ກະຂ້າພະເຈົ້າກະດີໃຈທີ່ວ່າ FC ຈາກເມືອງນີ້ລະ ຈາກພີ່ນ້ອງລະ ມາທັກທາຍຂ້າພະເຈົ້າ ແລະ ຂ້າພະເຈົ້າກະນ້ຳຕາຍິ້ມໄປໜ້ອຍໜຶ່ງເນາະ ທີ່ວ່າຍັງມີ FC ບາງຄົນຍັງທີ່ຂ້າພະເຈົ້າຢູ່ເນາະ ຂອບໃຈຫຼາຍ. Yeah, thank for FC to remember my channel. Yeah, somebody still greeting me. Yeah, after I left from Laos. Yeah, but some disappear. Okay, but my tear came out now. I think about one of my FC last night. They talk about you are good. Yeah, you are good. Something like that. I love you. Something like that. Yeah. Thank you for that, FC ແສງແກ້ວ. Yeah. She will contact me later on after I go back to Houston, Texas. Yeah. Okay. I'm proud to be Lao. That's why I'm saying, yeah. I love Laos. Yeah. ອັນນີ້ຊິເປັນຄະນະມາອີກ ຍັງບໍ່ຈົບພີ່ນ້ອງເດີ ຍັງບໍ່ຈົບເນາະ. Asian Night. Wow, this one Asian Night. Yeah. The Asian Night Club, you know Asian Night, the night club. Yeah, how big is that? You know that? The Asian Night Club. Yeah. Wow. The Asian Night is famous club in Fort Worth. Maybe tonight we do again. Yeah, they got a good business in this city. Asian Night allow people business. Yeah. ແລ້ວພີ່ນ້ອງເນາະ Asian Night ເປັນໄນຄລັບ ແລ້ວກໍເປັນຂອງຄົນລາວ ເປັນຂອງເຈົ້າຂອງເປັນໄທສວນມອນນະ ຂ້າພະເຈົ້າຮູ້ດີ. ເຂົາເຈົ້າກໍມີການຄ້າ ເຂົາເຈົ້າກໍມີການຄ້າຫຼາຍໆຢ່າງເນາະ. Asian Night ເປັນຄລັບ ມານີ້ Asian Night allow people business. Yeah. This is night club. Asian Night ນະ ເປັນຄລັບຂອງຄົນລາວ Water go to the back there, okay? We have a system ເປັນຄລັບທີ່ຄົນຮູ້ຈັກ ຖ້າໃຄມາເມືອງຟອດເວີດຈະຮູ້ວ່າ Asian Night ເປັນຄລັບທີ່ໃຫຍ່ຂອງຄົນລາວນະ. ຜົມຮູ້ ເພາະວ່າເປັນຄົນລາວທີ່ຢູ່ບ້ານຍ່າຂອງຜົມນະ ຄືບ້ານສວນມອນ ບ້ານສວນມອນ ນະຄອນຫຼວງວຽງຈັນ. I think the last group, yeah. Yeah, it's the last group, I know that. Yeah. So this clip over 1 hour. Thank everybody for Thank everybody for watching. But don't forget to like, comment, and subscribe too. You see that by a paddle, yeah. All around. Yeah, look at his tattoo. Yeah. I think it's a lot of people. Look at that. same night. So, okay, this is, I think it's good enough. Thanks for watching, but don't forget to like, comment and subscribe, please. ກໍຂອບຄຸນນະທີ່ເຂົ້າມາຊົມນະໃນຄລິບນີ້ ກໍເຖິງເວລາຊົ່ວໂມງກວ່າແລ້ວ ກໍຜົມຈະທຳຄລິບໜ້ານະ. ກໍຂອບຄຸນທີ່ເຂົ້າມາຊົມ ຢ່າລືມກົດໄລໃຫ້ຂ້າເຫັນ ແລະກົດກະດິ່ງນະ. ຜົມຈະພູດເຖິງຄົນລາວນະ ຄົນລາວໃນຖະໜົນນີ້ຈະເປັນຄົນລາວໝົດເລີຍນະ ຈະເປັນຄົນລາວນະ ຖະໜົນສາຍນີ້ຈະເປັນຄົນລາວເຍີະນະ ເພາະວ່າຄົນລາວທີ່ຢູ່ຮ່ວມກັນກໍມີເມືອງນີ້ລະ ຊາກິນໍ ດັລລັສ ຟອດເວີດນະ ແລ້ວກໍຢູ່ທີ່ລຸຍຊີອານານະ ນິວໄອເບີເຣຍນະ ຄົນລາວຈະຢູ່ຮ່ວມກັນເລີຍເປັນກຸ່ມນະ ເປັນກຸ່ມຂອງຄົນລາວ ແລະຊື່ຖະໜົນກໍຈະເປັນຊື່ຖະໜົນຈາກປະເທດລາວນະ ເນາະ ກໍປະມານນັ້ນລະພີ່ນ້ອງເນາະ. ຂ້າພະເຈົ້າກໍຊິຂໍເວົ້າອີກເນາະ ກໍຄຸ້ມເຮືອນແຖວນີ້ກໍຊິເປັນຂອງຄົນລາວໝົດລະ ຖະໜົນນີ້ເປັນຂອງຄົນລາວຫຼາຍ ເພາະວ່າເຂົາເຈົ້າມາຊື້ດິນປຸກເຮືອນ ແລ້ວກໍຢູ່ນຳກັນເນາະ ກໍເປັນຮ່ວມໃນ ເປັນກຸ່ມດຽວຂອງຄົນລາວ ກໍຢູ່ນີ້ແຫຼະ ກໍຢູ່ນິວໄອເບີເຣຍ ລັດລຸຍຊີອານາເນາະ. ກໍປະມານນີ້ ກໍຂ້າພະເຈົ້າກໍຊິຂໍປິດຄລິບ ເພາະວ່າເກີນໄປຊົ່ວໂມງໜຶ່ງແລ້ວເນາະ ກໍຊິພົບກັນຄລິບໜ້າ ຈົນກະທັ່ງປີໃໝ່ລາວເສັດສິ້ນໄປມື້ນີ້ເນາະ. ແລ້ວຕໍ່ໄປກໍຊິແມ່ນຢູ່ອາກັນຊໍເນາະ ຕໍ່ໄປອາກັນຊໍ ແລ້ວກໍຊິເປັນໂອກລາໂຮມາ ເທນເນຊີເນາະ ກໍໄປເລື້ອຍໆ ໄອໂອວາ ທີ່ໜ້າໄອໂອວາກັບແຄນຊັສເນາະ ແລ້ວກໍຕໍ່ໄປກໍຊິແມ່ນເທນເນຊີເນາະ ກໍໄປເລື້ອຍ ແລ້ວກໍຈົນສຸດທ້າຍຢູ່ມິນນີໂຊຕາເນາະ ກໍເດືອນ 8 ເນາະ ເດືອນ 8 ພົບກັນເດືອນ 8. ຂ້າພະເຈົ້າກໍລືມຫຼາຍແລ້ວ ເພາະວ່າມາຫຼາຍປີແລ້ວເນາະ ມາປີທຳອິດນີ້ກໍງົງຢູ່ ທີນີ້ກໍລືມຖະໜົນຫົນທາງແລ້ວເນາະ ປະມານນີ້. ເອົາ ພົບກັນໃໝ່ຄລິບໜ້າເດີພີ່ນ້ອງເດີ ຄລິບໜ້າເນາະ. ອັນນີ້ກໍເຮືອນຄົນລາວ ຂ້າພະເຈົ້າກໍຮູ້ດີເນາະ ແຕ່ວ່າເຮົາກໍບໍ່ຢາກໄປລົບກວນເພິ່ນດອກເນາະ ປະມານນີ້. ຂອບຄຸນທີ່ມາຊົມເນາະ ຢ່າລືມກົດໄລ ຄອມເມັນ ແລະກົດກະດິ່ງເດີພີ່ນ້ອງເດີ.